正直去，你看今天晚上有多少？也是拿到10万的。 我今天压力，阿斌现在压力，我赌票不罢了。啊啊啊！我送你，哎，我买一件，买一件，是吗？走路比运动买健身啊嘛，啥子都赌票去的，喏，施工的路标不得，外面装的这个赌票去的，喏。 平安路阿古用几句嘛，朱砂阿朱笔，西安路连第七百五名都来批的。哎，平安路阿古用几多笔哈？平安天南马沙的，是不是？你跟那阿古在对，秘密在批吧的。那咱西安路庄子庄子名字批，平安路阿古笔嘛，是不是朱砂吧？阿古困难呢？ 来来来，哦，真的比该早上爬爬还。看那里哦，下面那个，给苏东进的啥来帮送的？哦，是啊，一边这边送的，屋里的批的，比如下夜开屋里批的，哦，是吧？啊，我们把那边嘛，啥苏东边嘛批吧，然后给。 เชื่อเรื่องนี้สุดท้ายนี้ไหมบ่อยป่ะแต่เทียนกันหน่อยทุกเทียนจ้านะวิศวกรรมเดียวนี้ชาติเจนบาร์บาร์ที่ฟ้ารักษาเราไม่เบ็ดเบี้ยสูงแม่มาไอเดลที่สุดแล้วมีตาในนั้นถ้าช่วยบ่อยป่ะตุ้ยส่วนอะไรวันเชียงกันหุ้นเกี่ยวกัน ดำเต้นที่ต้องเลี้ยงกันเต็มลูกนะบ่อยป้าหนุ่มสุดเลยสมล้อจะติดตัวสุนทรกันหนุ่มนัวบ่อยป้าอาป้าอาเสบีอาเสียเจี๊ยเสบีตัวจานาวิสุทธิ์ดับเบิลยองอ่ะที่ได้กินจอมตาทอนดำเต้ตัวน้องจันทาอินเตอร์เนอร์ว่าขนาดนั้นเห็นมาลุงไอ้ทุกันสินตัวจานาบ่อยป้ากันตัวรำมันดึงหม้อหม้อแล้วก็ตากันเราสั่น นั่งไม่หนึ่งก็สุดเลยเท่านั้นก็เลยบ่อยป่ะน้องลำเอ๊ะวันทวนนักสนาวีนั่งไม่รู้ว่าบ่อยป่ะเหตุอะไรกันจังกันหนึ่งเทมีอาตากี้อามาตัวเพื่อนเบสเบียนซูนนักขนาดสี่ขนาดเด็กขาดขากันจังเลยเหตุอะไรกันดูดอกตัวชาติกันขนาดบ่อยป่ะถ้าส่วนฟังเสียงด้วยเด็กสี่เราตะโกนโต้กันเหตุอะไรกันที่เทียนนั่งจะนั่งขนาดสองขนาดนั่งเป๊กี้ อนุปยาลูกคณะรถคณะเป็กปีลูกเป็นข้าราชการเราดีเพื่อนชายกันพวกเราตุ๊กตาเยอะกันเราสามีเท่าสามีสุขที่เห็นทางจำปาปะเทียนเอ๊ะดูชิมาลูกเทคนิคเดียวกันเนาะแล้วเวียไว้สิบเอ็ดจอมรถเที่ยวคุ้มทุนคุ้มทุนสองน้องมองเป็นสุขมีสุขมาอารมณ์ลูกเป็นแบบจุ๊บ
지금 스모키 바에 제가 멋진 남자가 알아. 아, 지금 좀 말해. 슈즈와 피아 기니는 아마도 오지만 바뀝니다. 아멘. 今天啊，今天可能被这片天气，我记住真的，下周来记住就买嘞，OK。比如讲到江大爷，阿龙呢记住就买嘞，怎么样？阿龙，别办你家里嘛啦。酷炫马路，眼光闪烁下去。谢东平，美丽的前路没有。 比如，今朝记住点自家里的票，今朝的，今朝我，奥巴斯出的钱嘛，外片片，哎，对钱嘛，外片片，啊，我听你呢，今朝我，啊，跟你背家里头的，啊，我记住点嘛的，啊，我也记住嘛的，啊，比如说今朝，啊，八六岁进来今朝。 이마누엘라 소리를 듣는 소리. 이마누엘라 듣는 소리를 시기만 哎，这车我来怎么？我是从刘江这开的话嘞，favorite的车不晓得。还有，对哦，这车本身来怎么？现在的西安糖东就买嘞，对吧？西安糖东话嘞，我是江大爷啊，我是江大爷，耶！你啊，今年高兴的啥样的咯？
ไอ้เจ้าจรุงน้ำมาจรุงสวยพี่รอจ้างไปเรื่อยๆมาเลยทุกข์ยากเรื่อยๆมาเสียชีวิตเสียชีวิตเจ็บไปเรื่อยๆยังเก่าเนี่ยไอ้เจ้าจ้าวครูที่มาชี้เรื่องจ้างตัวจ้างตาเรื่อยๆยังเก่ามาเลยลูกอ่ะไม่ได้มาท้าจ้าวพี่รอไปหาดีลูกท้าจ้าวลูกโอเคพี่รอ今天个，看到张张皮夹皮了。苏当家了。苏当家。哪个苏当家？谁当老婆？谁当老婆没啦？把桌子。把桌子。哪？哪家有？哪家？哦，谁当老公？老公哦，比我昂年富，好点吗啦？ 哎呀，怎么搞？我这么爱呀，一直。不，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 
ကျွန်တော်မှာအမေနဲ့နေရာနေရယ်အဖွာရောရှိရယ်အဖွေရောမရှိတော့ဘူးအဲ့အချိန်မှာကျွန်တော်ကုရန်ပြီးတော့စာလမ်းဝင်နေတဲ့အချိန်မှာကျွန်တော်မိကကျွန်တော်ဆောင်းနေတဲ့အချိန်မှာသူကကင်ဆာဖြစ်သွားတယ်အဲ့အချိန်မှာကျွန်တော်မှာတော်တော်လေးဘာမှမသိတော့ဘူးစာလမ်းမချက်နိုင်ဘူးပြီးတော့ဘာမှလုပ်စရာမသိတော့ဘူးစာချက်ချက်ချိန်မှာလည်းခန်းထဲမှာတော့ထိုင်နေ ဒါပေမဲ့ဘာမှမလုပ်နိုင်ဘူးအဲ့ချိန်မှာအမေကအင်ဒီယာဘက်မှာသွားခုတယ်အိတ်ခန်းချောက်သူကစတေ့စထရီးဖြစ်နေပြီအဆင့်၃အတွက်ဆိုးတယ်အဲ့တော့ကြောင့်ဟော့ပတ်စထရီးချိန်မှာပဲကျွန်တော်တည်ရတယ်ဟော့ပတ်စထရီးချိန်မှာတည်တော့အချိုးချောင်းကိုကောင်းကောင်းလေးလာတော့တချို့သောသူတွေကအမေကတုံးလာပဲခံမဲတဲ့အကြဆုံးတုံးလာခံမဲတဲ့အချိန်မှာခုမှ ရှိရှိတမရအမိတယောက်တည်းဖြစ်တယ်ပြီးတော့အိမ်မလေးလည်းမရှိတော့ဆိုတော့တယောက်တည်းဒီမှာနေရတယ်အိမ်ချင်းမှာကျွန်တော်ဘာလို့လဲဆိုတော့အိတ်တဲ့ချင်းမှာစာချက်ပြီးတော့စာချက်ချင်းပြီးတော့အမေနဲ့တက်ပြီးတော့အခန်းထဲဝင်နေအိမ်မှာကလင်ပေါ်မှာကျွန်တော်ဒီနားလေးလမ်းမရှိတယ်လမ်းဟိုမှာလမ်းမရှိတယ်နော် အဲ့အဲ့လမ်းမြန်နေအလင်းရောင်တွေကိုအဲ့လိုညအဲ့တဲ့ချိန်မှာတော့အခန်းနေအခန်းနေရမှောင်နေတယ်အဲ့ချိန်မှာအဲ့လမ်းမြန်နေလာတဲ့အလင်းကိုတုံးပြီးတော့ကျွန်တော်ကျန်စာလေးဖြတ်တယ်ကျန်စာဖြတ်ပြီးတော့ကျွန်တော်စိတ်ထဲမှာဘယ်လိုပြားပြုံ challenge လုပ်လဲဆိုတော့အဲ့အချိန်မှာပြောလဲချက်ဘာမှမရှိတော့တဲ့အချိန်မှာကျွန်တော်ပြားပြင်ချိန်မှာစူတောင်းတယ်ကျန်စာဖြတ်တယ်ကျန်စာဖြတ်တယ်ပြားပြင်ချိန်မှာ ပြတ်ခင်မတတ်နိုင်တာမရှိဘူးပြတ်ခင်ကကျွန်တော်ကျွန်တော်ဒီနေ့ဒီအသက်ရှင်အောင်လုပ်တာပဲအမေကိုလည်းအသက်ရှင်အောင်လုပ်ပါပြတ်ခင်အဲ့လိုလုပ်ရင်ပြတ်ခင်နာမတော့ကျွန်တော် challenge လုပ်ခဲ့ပြီးတော့အဲ့လို challenge လုပ်ပြီးတော့မြတ်သားအဲ့လိုစူတောင်းတယ်ကျန်စာဖတ်တယ်စာချက်ပြီးတဲ့အချိန်မှာအရင်အိမ်ကရင်လည်းမအိမ်နိုင်ဘူးခေဘောရရင်ခေဘောရရင်မအိမ်နိုင်ဘူး အချိန်မှာကျန်စာတွေဖတ်တယ်အမေတို့ဆူတောင်းတယ်ဆူတောင်းတယ်ကျွန်တော်မှာအဲ့လို dream အချီးချီးရှိတော့အဲ့လိုဖျက်ပြောင်းအရင် challenge လုပ်တယ်အဲ့တော့ကျွန်တော်စေတမ်းပြီးတဲ့အချိန်မှာအမေကလည်းအင်ဂျန်နေအာချမ်းချမ်းမာမာနဲ့ပြန်လာတယ်ပြန်ပြန်နာမတော်ဆင်းမပါဘူးအာမင်ဟာလူးယာအာမင်အဲ့ဒါကြောင့်ခုမှာဘာမှမတတ်ဆွမ်းနိုင်ပြီမဲ့ကျွန်တော်မှာဘုရားရှိတယ်နော် ကောင်းအောင်ပြောလဲချက်မဲတဲ့ချိန်ရှိလားရှိတယ်။စာမရနိုင်တဲ့ချိန်ရှိလားရှိတယ်။အရန်လေးအိမ်လိုက်တဲ့ချိန်ရှိလားရှိတယ်။အဲ့ချိန်မှာလည်းအိမ်လိုက်တယ်ဆိုတာအစီအဟိုအက်ဆာဆိုက်စ်လုပ်ရင်လေပူတောင်းဆိုသေးတယ်နော်။ဟုတ်တယ်။ကျွန်တော်လည်းပြီးတယ်။
Yeah,
Yeah.
ဟာဘေးမှာကားလေးမမလေးမရှိတော့ဘူးဟာကားဘေးမှာကားမေးမမလေးရှိတာရှိတယ်ကားဘေးမှာဆိုကားမေးဟုတ်ကဲ့ဟာဖျားခင်ကခွင့်ပြုပြီးတော့ဆရာကြီးကလည်းခွင့်ပြုတယ်ဆိုရင်ဆွေဒီဇင်ဘာမှာလာကြပါရဲ့လို့အဲ့ချိန်မှာအများကြီးကားပြောင်းနေနော်ဟုတ်တရားဟာတွေကအဲ့ချိန်မှာဆံပွဲအောင်လေ ไอ้เฉยมาจรุดิมาเปลี่ยนส่งจ้ะเนาะครับโอเคอามีจ้ะมาว่าอามีมาบ่จูซ้อมเหมือนล่ะครับโอเคอาจารย์ตะคู่ပြောပြမယ်เนาะจรุดิเสร็จแล้ววินเนี่ยเฉยมาเสียเจียเปล่าเลยกว่าเสียเจียပြောล่ะว่าเอ๊ะสุนน่ะดิเนี่ยเสร็จแล้วจ้องตัวจ้องตาดิ สิงคโปร์ตัวเมย์ไอ้เฉยมาจรุงตะเงินเงินจรุงมาอภเฝยอภเฝยอารมณ์ตะเงินเงินส่วนเมย์โคมาป้องเนี่ยอภเฝยရှိတယ်ไอ้เฉยมาอารมณ์เนี่ยป้องเมย์อะลุถ่ายเนี่ยอะดูถ่ายเนี่ยตะเงินเงินเนี่ยเนาะอารมณ์จุซ้ําเมย์อารมณ์สิงคโปร์ตัวเมย์งาอย่าจองลงเมย์โหลจรุงอ่าซาซาเชื่อว่าอะลุပြောจ่ะเลยอะลุပြောเลยပြီးတော့ ကျွန်တော်ကအချောက်ပါလာရတယ်ဟုတ်ပါဘူးဒါပေမဲ့စိတ်မကောင်းဆိုပိုင်လတ်2345မှာတဘာသာပဲရတယ်ဟိုမိုက်ဂတ်အချိန်မှာစင်ကာပူလဲသွားခြင်းနဲ့ကိုမလည်းတဘာသာပဲတန်နိုင်နေမတန်နိုင်ဘူး အဲ့ဒီအချိန်မှာအရင်ကတွားနေတာပဲခုမှလည်းမထိန်နိုင်ရင်းနဲ့အဲ့လိုအဲ့ဒီကတည်းကအဲ့ဒါနဲ့ကြိုးစားနေတာကြိုးစားနေတယ်အချိန်မှာကျွန်တော်ဘေးမှာတကယ်ချင်းထိုင်နေသူနဲ့အင်းလိုက်ရင်းနဲ့ဒင်နာလေးကိုတကယ်လို့အလုံးပေးပါတယ်အဲ့တော့လုံးဝမအေ့ချင်တော့ပူတောင်းဆေးစုသွားတယ်သူလို့ရင်လေအဲ့လိုနဲ့ကျွန်တော်ကြိုးစားခဲ့တာပါ ပြီးတော့ဆီရန်ပြီးတဲ့အချိန်မှာကျွန်တော်တကယ်ချင်းနဲ့အမေရောက်ဆရာတို့ထုံးစံခါရဲ့မင်္ဂလာကြော်ရဲ့သူတို့မရောက်တော့စင်ကာပူသွားခဲ့တယ်ဆရာကြီးနဲ့ကျွန်တော်တို့ချင်းခဲ့တာပေါ့ဒါပေမဲ့ကျွန်တော်အဲ့ဆရာကြီးပြောတယ်ငါရာကျော်ရဲ့ အဲ့စင်ကာပူသွားမယ်လို့ပြောတဲ့အချိန်မှာကျွန်တော်လည်းအရင်စူးစမ်းရဲပြီးတော့စူးစမ်းပြီးတော့အဲ့အချိန်မှာမစူးစမ်းခဲ့ရင်ဆင်းရဲကြမှာဘယ်လိုညမှာစကားပေါ်မှာရှိရတယ်ဘယ်လိုကောင်းတီမှန်းရင်အန်ဒူဟာအာမနော်အဲ့ဒါအပြောချင်တာဒီလောက်မှန်းပြီးတော့စူးစမ်းရင်တော့ဒီလောက်ရောက်တယ်လေကျွန်တော်ကအဲ့လိုငါးရာကျော်ကိုစူးစမ်းပြီးတော့မှတ်လေးရာကျော်နဲ့ကျွန်တော်အောင်ခဲ့ပါတယ် အဲ့တော့ကျွန်တော်အဲ့လိုအချိုးစားကြပါလို့6ပါတာ6ပါတာမှမှန်းချင်တယ်အားလုံးအမှတ်100စီမှန်းကြပါလို့အမှတ်6ပါတာဆိုတော့6ပါပေါ့အဲ့တော့6ပါမှန်းကြပါ6ပါမှန်မှန်900ကျော်ရရမှာပါအဲ့တော့ကြောင့်အမြင့်ဆုံးမှန်းကြပါလို့ပြောချင်ပါတယ်ပြီးတော့အဲ့ချိန်မှာတကယ်ချင်းမရောက်သွားတယ်ကိုလည်းတော်တော်သွားချင်တယ်ဒါပေမဲ့ဆရာကြီးကလည်းငါးရာကျော်ပဲခေါ်တယ်ဆိုတော့ကျွန်တော်မပြောရဘူး အဲ့ဒီမှာတကယ်ချင်းအတွက်ဒီကိုလည်းကွန်ပျူတာပြီးတော့အရင် congratulations လို့တယ်အခုမှလည်းအရင်သွားခြင်းတယ်အဲ့ဒီအချိန်မှာကျွန်တော်ကဘယ်လိုလုပ်လဲဆိုရင်တော့ကျွန်တော်လိုက်နေကျွန်တော်ဖောက်မယ်လို့တို့ကစဉ်းစားလိုက်တယ်အဲ့ဒီအချိန်မှာအခုမှဇယ်မလျှော့ပဲနဲ့တခြင်းတွေလုပ်တယ်တခြင်းတွေလုပ်တယ်ပြီးတော့တခြင်းလုပ်တဲ့အချိန်မှာလည်းတော်တော်ခက်ခဲများရှိတယ်ကွာ အဲ့တချင်အနုပညာလောကမှာအရှိရရှောက်တဲ့သူတွေတဲမှာကျွန်တော်တို့အတွက်ကောင်းမြတ်ဟာလူရှင်တဲ့သူတွေရှိတယ်လို့အဲ့ကျွန်တော်တို့ကိုအသိမကြိုက်တဲ့သူတွေရှိတယ်အဲ့ချိန်မှာတော်တော်ယုံခံရတယ်
ยองแกนပြီးတော့조사ပြီးတော့ဖျားခင်စီမှာဆူတောင်းပြီးတော့အကြီးတွေကိုလည်းလေးလေးစားစားပြုတ်ရသေးတယ်ပြီးတော့အဲ့လိုနဲ့조사လာပြီးတော့တချင်းတွေလုပ်ပြီးတော့ကျွန်တော်2019 February嘛，新加坡不上个嘞。哎，你讲，啊，第一张嘛，啊，免疫慢慢，比如，慢，比如，国家的那个新，啊，新嘛，啊，也不拿下吧，你咯。哎，起码龙话，啊，没拿吧呢，再比如，过来用，多加吧，咯，就喏，标准嘛嘞。起码，这千万不拿手机是啦。是。要上一天嘛哦。是。好的，就上一下吧。 啊，就是说，啊，我也是在这里，张大亲亲妹，张飞也亲嘛，就是罗家妹。你看，就是罗家妹。好的，哎，就这样，就这样吧，就这样，罗家妹。哎，大亲，大亲。哎，大亲，大亲。哈哈哈哈哈哈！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 哈
ကိုယ်လမ်းမှာအခုအခုကညီလေးတော့ညီမလေးတော့အခုရောက်မှရောပါအဲကျွန်တော်လည်းအရှိမကျွန်တော်တို့အခက်အခဲတွေအများကြီးရှိမှာပဲကိုယ်သွားမယ့်လမ်းမှာအားမဲ့လူတွေအများကြီးရှိမှာပဲအဲ့တော့ကိုယ်ဘယ်လိုလုပ်ရမလဲဆိုတော့ဆူတောင်းမယ်ပြီးတော့ကြိုးစားမယ်ပြီးတော့အဲ့လိုကျွန်တော်တို့တားတဲ့သူတွေကိုမတားနဲ့တော့မှာမတားနဲ့
ကျွန်တော်လည်းအခုမြန်မာအားလုံးစီစဉ်4G အပြီးဆုံးသွားပြီအဲ့တခြားကျွန်တော်လည်းကျွန်တော်လမ်းအောင်ဆက်တော့ရှာရတော့မယ်အဲ့ချိန်မှာဒီမှာရှိတဲ့အကြောင်းကိုကြားလာရေအာနောက်နေ့ဆိုရင်အခုအာဒီလိုတဲ့တဲ့ကြားလာရေဖြစ်လာတော့မှာအဲ့ချိန်မှာအတူတူအားပေးကြမယ်ကိုယ်အင်ဂျင်နီယာနဲ့အလိုက်ရှင်းကိုယ်ကြားမယ်အားလုံးကြိုးစားကြအောင်နော်ထောက်ပြလား ဟုတ်တယ်ဆုံးမခြင်းကိုဟုတ်တယ်ဟုတ်တယ်အာပရောဖက်မှာရှိရယ်ပရောဖက်မှာရှိရယ်ဘိုင်ဘယ်ထဲမှာအာဆုံးမခြင်းကိုဟုတ်တယ်အဲ့တော့ဆုံးမခြင်းကိုနာခံပြီးတော့အာ
ไอ้ส่งมาเช่นใครนะพี่ว่าอะไรเป็นชีวิตตัวผมผิดดูไอ้ส่งมาเช่นจ้าคู่คู่คู่เอ็ดเต็ดจ้าเลยพยายามเลยอ่ะเมย์คู่เช่นเลยพยายามเลยอ่ะเมย์คู่มาเข้าใจเสร็จพี่ว่าจูด้าจ้าเนาะอ่ะบ่บ่พยายามเลยคู่อ่ะฮะโอเคไอ้ตัวจ้าคู่ว่าเอ็งเนี่ยจ้าวีเอ็งมาได้สิเอ็งมาได้สิ ကျေးဇူးတင်ပါတယ်ဝေဆင်းကြီးကျေးဇူးတင်ပါတယ်အားလုံးပဲဖျက်ခင်ကောင်းကြီးပြေးပါစေဖျက်ပြည့်ချီရောအမေတော့ဒူလိုက်တာဟုတ်ဘူးပြောရမယ်တရားရတော့ကောင်းကြီးပြေးရယ်ဆိုရင်ကိုယ်မှလက်ခံဖို့အာတောင်းရှိရမလားလက်ခံတဲ့အချိန်မှာအာ
pasan pwe le chin ma dilo le yu la dilo yu la ba ba ko kaung le hey ai twa chaung god bless you lo pyo le chin ma chin ya amen lo ya mae god bless you thank you yeah my dear yeah alo me ya ni ben ben si sa chaung mo pri ya pi ma chaung mo chaung da me au นายอภิเษกพี่นี่ด้วยตัวผมมาทุเบสิสุจิจองนี่จองลูกศาสนาพอเปลี่ยนตัวบาเลยตัวนี้ตัวเล็กพี่มาเนี่ยมันยังไงต้องไหนลงไอ้ครับสรุปมันได้เพียงแค่สิสิเนี่ยอายชื่อเลยตัวมาไม่ยังต้องเลยไปชื่อเลยสรุปแล้วเนี่ยสุดเนาะเดี๋ยวเราเนี่ยไปเจริญจับบาลูกสรุปวันเดย์มาเลยไปคุณตาตัวเบลวิบี เดี๋ยวชาวบ้านทุลามาเว้ยเนาะสรุปไอ้วันนี้เนี่ยเว้ยเสียจองถึงจองตาห้องเนี่ยอารมณ์เปลี่ยนไปมาเนาะไอ้หน้าตาเนี่ยอารมณ์เสียแล้วองค์ยิ่งจะเกิดตัวจองถึงจองตาเนี่ยเดี๋ยวพี่บอกเนาะไอ้หนุ่มวันนี้เนี่ยมึงเอาเงินชาเว้ยเดี๋ยวช่วยเนี่ยเนาะที่องค์ช่วยยายยามีมาเนาะไอ้จริงสรุปองค์ช่วยไปกับไปเนี่ยสรุปที่ ที่สรุปจองทางเลยพี่ต้องมองเป็นสิ่งนี้ถ้ามันมาสูงสิ่งใดนี่ไม่รู้เสียงจีบอะไรไอ้เรื่องที่เขาเสียเปลี่ยวชินาเขาเสียรู้คนนั้นก็เลยเปลี่ยวไปเสียรู้ที่เวสเปลี่ยวจองทางที่มาองค์มิโนะที่พี่บอกจีจองทางจะรู้เรื่องนี้อ้าวนั่นแต่เนี่ยถ้ามาเปลี่ยนไม่เปลี่ยนนั่นสู้ไม่ได้เนี่ยสรุปนั่นทางสิ่งเอ้ยเวสเปลี่ยวสุดเลยเนี่ย เนาะส่วนไอ้เวสเปลี่ยวสุดเลยอยู่เนี่ยค่ะที่ใจที่ใจเนี่ยเฟรเซอร์เวลคัมเนี่ยเราจะเลยเนาะที่ก้าเฟรเซอร์เวลคัมเราละที่จองมาเนี่ยองค์มีเนี่ยดูดีกว่าเวลคัมเราดับชีเนาะองค์มีตาดูดีเนาะเนาะองค์เดินดูดีเนาะเนาะอะไรแบบพี่มาเยอะเนี่ยดูแบบเช่นเนี่ยเวลคัมเราดับชีเลยสรุปไอ้องค์สาวเสร็จแล้วนัดช่องเสร็จช่องเสร็จองค์บีเนี่ยที่กันนี้สาดับชีเลยเนาะอะไรมีเจ้าคนมาประชามาสูงเสร็จแล้วเจ้าบ้านเลย ไอ้มาคุณเนี่ยทิ้งเลยเยอะจ้าเนี่ยแต่ยังเหลือบ้างไอ้มาคิงมาเนาะคิงยาสีแดงเนี่ยสุดยอดเนาะสำหรับไอ้มาเลยเนี่ยตัวเมียที่จะชิมดีกว่าอุ้งสองดีอุ้งสองมาตัวที่สุดแค่เนี่ยเนาะไอ้เฟรเซอร์ทั้งกูเนาะเปลี่ยวๆป้าเนี่ยเนาะป้าวิบีมาตุ้ดๆเลยอุ้งสองดีเนาะจ้าอยู่ลงจ้าพี่บ้าเลยลูกเสีย ตุ๊กูเนี่ยเอาไปได้ทุกบาทเลยฮาเลลูยาอาเมน ฮาเลลูยา
ဒီနေ့စေတန်တော်မှာတူတဲ့သူ့လူတွေအောင်မြင်ခြင်းရရှိအောင်ကြိုးစားကြပါစေတန်အောင်ပြီးမှသာဒီဆက်လက်ပြီးမှပူလောက်ခြင်းနဲ့အရာကိုလုပ်ကြရပါတယ်ဒါတော့အားလုံးပဲဒီနေ့ကြိုးစားကြပါလို့လည်းဆရာတိုက်တွန်းလိုပါတယ်ပြီးတော့သူ့အတွက်လည်းဆက်လက်ပြီးဆုတောင်းပူလို့ပါတယ်เนาะဒါကြောင့်များဒီရင်ဆိုင်ရမှာနေရာတွေရရှိခဲ့တဲ့ဒါတွေအတွက်ကိုဆရာတို့တို့အတွက်ထူးဆုတောင်းမယ်ပြီးတော့နာမည်ဒီဇ
ဒီမှာခုနားလေးအများကြီးပဲဒီတော့ဒီမှာခုနားလေးအများကြီးပဲเนาะတော်တော်လေးမောပါဆောဆရာလေးအရန်ကျေးဇူးတင်တယ်အခုဆိုတော့ဒီဝေစီတရုံကြီးကတရိယာလေเนาะကျောင်းသူကျောင်းသားတို့ဖြစ်တယ်ကျောင်းသူကျောင်းသားတွေအများကြီးခုနားပေးတယ်ဒီနေ့ဆရာတို့၆ဘာသာဂုဏ်လို့ဆက်နေဆုံးလောက်ရမယ်